จะดีดูไอ้มาแจ่นน่ะกองโจเลยสรุปจนว่าเราเลิกได้ซะอู้สู่พี่บ่ครับครับฮะมิตรโดดได้กองมาได้เลยครับเจ็ดเนี่ยกองสุราก็เจ็ดอุ่นในโรงกูเผาพี่เต็มมีอยู่จ่อไก่ท่าล่ะเราเทนายไว้เดี๋ยวจีฮะจนว่าซ่าอยู่เทนาไม่ยังอะไรแต่เนี่ยคนเนี่ยอคนนี่ว่ะคนเนี่ยหนูหาจุเลยไว้เดี๋ยวจีเอาล่ะโอ้ไอ้หนูอะไรเทนี่กองซ่าไปสิฮะเอ้อล่ะเปล่าล่ะไม่เข้าผู้กว่าไม่ว่าง่าเสียได้มาตั้วพี่รอกောက်ไข่เนี่ยอคนไอ้ล่ะเปล่าคนเดียวเดี๋ยวจีไปได้หรือไม่ไปได้เปียไม่ไปได้หรือไม่ไปท้องหนานี่หมดเดี๋ยวจีฮะฮ่าทีนี้ဆိုရင်เซ่เนี่ยมาง่าอาคันเนี่ยอยู่ชื่อเนี่ยพี่บ่องาก็ดีกว่ากูมีจิตตะลงเซ่เปียเนี่ยอุ๊กชุบเลยสรแล้วไม่ติมีจิตเดียวเซ่บ้าว่ะตะจี้เสียไม่ใช่เนี่ยกว่างาပြောแต่หลูပြောไอ้တော့ไอ้หลูอคงมาส่งแล้วกองนี่อกุ้งพั้นกว่าที่กองนี่โหดันยิ้มไปเลยพังพี่เนาะดันยิ้มเลยจนเราบานางวยตู้ดาบ่ตะจี้เอ้ยอ่ะเบิกไว้หลูบริงกว่าเบิกหลูมาไว้บริงตะจี้สวยกว่าเลยบิกละนะละงานเนี่ยไปซะบ่เอาบ่ตาบ่บ่เนี่ยหมากูต้องกับกูเมเฮ้ยอ่ะเมย์บรู้ก็ပြောเอ้าไปเนี่ยก็พากองแล้วกว่าเฮ้ยอ่ะทีเนี้ยงาตะจี้กว่าเมย์ไม่บาบาสกานี่ပြောเนี่ยแหละตะจี้เฮ้ยโหล่ะทีเนี้ยตะจี้เมย์งาเนี่ยนะกูตะชาจี้ซะจิญ่ชี้ดิชี้ล่ะไม่ชี้อูเฮ้งาญ่น่ะติดล่ะงาติดยัวติก็ไม่ติดสวยเนี่ยมาตัวเราจริงดิอะเผ่ตู้มะแลมัดติ๋นสวยก็อะตาเมเรงาก็อะตาผู่เลยอ๋อไม่ปลุผิดดิเฮ้ไม่ปลุผิดนี่ล่ะเน้นๆมะจริงมั้ยหยอกนี่บ่มีซ้อซ้อกางาบดุ๊กมากะยุงใส่กูเบ้ติจี้มากะยุงใส่กูสรแล้วไม่บดุ๊กก็เจอล่ะโอ้โหโหโหเฮ้โหดูๆกูอยู่ห่าอากูเลซ่าได้ติจี้ก็ไปเบ้อมะเลยโหบ่ยัวติจี้ก็ล่ะไอ้เป๋ยว่าจะเล่นซ่าเลยไอ้ก่อนเล่นซ่าเลยเออเออเจ้าตะจี้อ่ะเล่นซ่าเออโหลบ่าตะมาอาซีว่าผิดเลยตะจี้แม่บลูผิดล่ะแม่บลูผิดล่ะเนี่ยเจ้าเนเน่เมียเนเน่เมียเมียก็ล่ะตาบ่าวแม่มาย่อได้ณีโอฉิล่ะเมียน่ะเมียนี่ดิเมียงาดิมี้โคขณะๆเลยมาพั้นจิมกว่างาสุรุราอแยกกูเนเน่บ่าวไปช่วยตาย่ายียัวยีไม่ตายีนายีนี่มาลุกซ่าปไรน่ะลุกดิไม่ลุกซ่ามากว่าเนาะอ๋อโอเคจนลงมาบ่าสิอ๋อตะจี้อ่ะชินจีหมูสุดาจนเราမြန်မာနိုင်ငံမှာရှိတာလေอ๋อမင်္ဂလာပါပါဆိုတာမင်္ဂလာပါလို့ပြောတာอ๋อเอ้လို့လှုပ်ဆမ်းမောင်လှုပ်ဆမ်းမောင်ခင်မယာဆိုတာသခင်လို့တင်စားတာအဲပြီးတော့ကျွန်တော်ဆိုတာကျွန်တော်ကြီးကျွန်တော်ရဲ့အဲအဲ့လို့ဟောတကြီးကျွန်တော်ပါဠိတွေဘာလဲကျွန်ရရတော့တကြီးအေးပါကွာကျွတ်တယ်အေးပါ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 တက်နေစကားတက်ကြီးကြဘုန်းတုတ်ကြပါเออเมย์เหยตอดแล้วช่อตอดเนาะเมย์ดีเดปูตอดลงอ่ะတော့မဖြစ်ဘူးငါလဲမင်းကိုကနကနဖမ်းလို့အိမ်ကထိတ်တုံးကိုအားနာနေပြီกว่าตาပေါ့ช่อตอดช่อตอดဟာတကြီးဟေးตွားလို့ရตွားလို့ရပြီเมย์ကောင်းမှုကုသိုလ်လေးပါနေလုံးလေရွာထဲမှာပြိုက်တာတော့ပါတော့အာတကြီးရဲ့ช่อထုတ်တယ်လေဘာလို့ကျွန်တော်အခုဖိုးတော်ဆိုင်နေပြီးတော့ဟိုပတ်စံပြီးတောက်လာအဲကျွန်တော်အဲ့သူ့ကိုကူညီတာပဲလေကျွန်တော်မဆိုင်ဘူးမင်းကလည်းမင်းအဲ့ဒီကအရက်ကပတ်စံပေးပြီးတောက်တယ်ဆိုတာသူ့မိမလက်စွတ်လက်ကောက်တော့ဝယ်ဖို့မင်းတောက်ပေးနေတာဆိုတာလေပရဟိတအလုပ်ကိုလုံးလုံးငါပြောတာအရက်ကတိတ်မတောက်တော့တယ်ငါတောင်းပါလေဘင်းဒီဒီကလည်းအယမ်းပုန်တယ်တော့ကြာမင်းတည်သွားလိမ့်မယ်နော်အရက်တောက်လို့ရှိရင်ကံငါးပါးအလိုလိုကျိုးတယ်ဆိုတော့မင်းတည်တယ်မလားမလုံးပေါ့ကွာအဲ့လိုတချင်းမှားပါလေဟမ်ရကင်္ဂါဘာမှာကျွန်တော်ကတဘာပဲအကျိုးခံလေကျန်တဲ့၄ဘာဆိုတော့တုံးကဲပြောစမ်းပါဦးကဲပြောစမ်းပါဘာလို့လုံးလာမင်းအဲဒီလိုစကြမှတ်တာအင်းအခုကိုရမကြည့်လေဟိုကျွန်တော်မူးယူပြီးကျွန်တော်ရင်းမှာရှိတာကျွန်တော်ဖွင့်ထားလိုက်တယ်မလဲဦးကျွန်တော်ဝင်ပြောတယ်ဟိုပြောရတော့ဟိုဘက်ပြောတာတကြီးကိုပြောတာတကြီးကတကြီးကိုပြောတဲ့အထင်မှားပြီးကျွန်တော်ဆူတာလေငါ့ကိုပြောတာတော့မဟုတ်ပါဘူးမဟုတ်ဘူးလေအဲ့ဒါကြတော့မင်းမဆိုးဘူးအဲ့ဒီမှာတဘာလုံးသွားပြီဟုတ်ပြီနောက်တဘာနောက်တဘာကြတော့သူများပစ္စည်းကိုခိုးဖို့နေတာကိုပစ္စည်းအောင်သူများခိုးမှဆိုလို့ဒီမှာခါကြထိုးတာဟောဖက်ကူသိတာအဲဟောတာလေအဲဟုတ်ဟုတ်နော်လုံအဲ့ဒီမှာလုံတယ်နော်ဒီဟုတ်တယ်ဟုတ်တယ်ဟုတ်တယ်နောက်တစ်ပါးဘာလဲသူများအသက်ကိုတတ်ဖို့နေသလားကိုဟာကိုတော့မနေဘူးဘယ်မဲလက်ညှိုးကြီးကဘယ်ကိုထိုးနေတာတို့ခန္ဓာကိုထိုးတာလေမလဲအောင်မလဲသိရတာအဲ့လိုအဲ့လိုအရေးကြီးတဲ့တစ်ပါးကဲသူများသားမယားကိုစော်ကားဖို့နေနေတာဒါဒီဝေကမကြောက်လားဘာပြောလို့ဟာရတမတရားမူးပြီးအဲ့နေသူ့ဖင်ထဲကိုမွေးမွားတာငရှိနေပါလိမ့်မဖြစ်နိုင်ဘူးလား
刚洗洗了了，你这多嘛了吧？没木呢，包个呀，这路比我那高，给给多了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 ，喏，买点没嘛，反正能多了。弟弟，弟弟怎么办呢？干阿爸嘛，这把就看不着，将来篱笆屋就那一道屋少了。哎，哪来的呢？哪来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 。你要就抓了你，高米高米高米。哦，对，看，那这了，过去不是你了，看那些。啊，给，没啊没抓的到，俺这边在，俺不是俺那个那边没抓，给抓，抓了上不要。哎，不要来，你跟阿爸弄来弄。老嘛的，抓瓜抓瓜抓瓜，这几个过来了。哎，俺那那边没就来，给抓抓抓抓抓抓抓，可留在了没？不要来给啥卡的哇。พยาพี่แม่เอาหนีไปละไอ้ตาเศร้าแม่เอาขึ้นละတော့မသိစကားတွေကလည်းမြင်လိုက်တာတာဝတိန်တာဘုံခုနစိတ်မကိုမစင်ဘူးလူကတော့တောက်ချက်ကတော့အဝစီရောက်နေကဲငါတို့လည်းကန်လေးပါလုံအောင်တွားမယ်ဘယ်ဥသွားမှာလဲအရက်ဆိုင်ပေါ့ကွာအချော်တင်းနဲ့ချော်လို့မရလို့ဘလူးဆိုင်ကြီးမှရမယ်အမျိုးစကားနေဘူဝင်မြင့်နေတယ်ဟမ်ဘူဝင်လေးကဒီရက်ကိုတက်ချက်ရုံနေမကဘူးဟိုနေပြီ၆ချက်ကိုပါတက်ချက်နေပြီနေကုန်နေတယ်သိရလားဟမ်တက်ချက်ကနေထားလာနေအမလေးရှင်းရမယ်ပြောရတယ်ရှိသေးတယ်ဒီမှာရှင်းလိုက်လေရှင်းပုံဝင်လေအဝီစီငရဲပြီမှာကြာနေတယ်ဒေဝရက်စီကိုသွားဆွေပြမျိုးပြလွတ်လိုက်အောင်ဟေးလွတ်လိုက်အောင်ဘေးရင်ဆရာရောင်ဟိုရောင်ရောင်ဒီရောင်ရောင်နဲ့ရှာကျွေးနေတဲ့မိန်းမလေးနပူနဲ့စပတ်စီပတ်စီနဲ့လုံနေလို့ဒီမှာသူ့ရဲ့နာကြီးတောင်မခံနိုင်နဲ့ဆိုဒီမျိုးတော့ငားတယ်လေ